ເອົາລະ ມື້ນີ້ນະ ພໍ່ໃຫຍ່ວັນກະຢາກມາເວົ້ານຳໝູ່ອີກຈັກເທື່ອໜຶ່ງ. ມື້ນີ້ເວົ້າເປັນຂໍ້ຄິດຄະຕິເຕືອນໃຈວ່າ ການໃຊ້ຂອງ ຫຼື ວັດສະດຸດ້ວຍປັນຍາ. ການໃຊ້ຂອງດ້ວຍປັນຍານີ້ກະໝາຍຄວາມວ່າໃຊ້ແບບໃດລະ? ໃຊ້ໃຫ້ມັນເປັນປະໂຫຍດ, ໃຊ້ຕາມຄຸນນະພາບຂອງມັນ, ບໍ່ແມ່ນໃຊ້ເພື່ອຄວາມໂກ້ຄວາມເກ, ບໍ່ແມ່ນໃຊ້ເພື່ອອວດອ້າງຜູ້ອື່ນ. ເຮົາມາເບິ່ງວ່າ ອັນນີ້ພໍ່ໃຫຍ່ວັນຊິມາເວົ້າຫຍັງມື້ນີ້. ເອົາ ມາເບິ່ງ ມື້ວານນີ້ກະໄປເກັບໄດ້ກະຖັງເກົ່າໆ ເຫັນບໍ່? ກະຖັງສີເກົ່າໆແບບນີ້ ໄດ້ມາສອງອັນ ກະເລີຍຢາກມາແນະນຳອັນກຸ່ມຄົນທີ່ຢູ່ຄອນໂດ ຢູ່ໝູ່ບ້ານຈັດສັນ ວ່າເຮົາຊິເອົາກະປ໋ອງສີເກົ່າໆອັນນີ້ມາເຮັດຫຍັງໄດ້? ມື້ນີ້ເຮົາຊິມາເຮັດທັງແນວໃຊ້ຈ່າຍ, ແນວຢູ່ແນວກິນ ແລະ ເປັນໄມ້ປະດັບໄປໃນໂຕ. ກະຄືອັນນີ້ ເຮົາມີກະປ໋ອງສີເກົ່າໆ ມັນກະຊິພັງແລ້ວລະນີ້, ແຕ່ຢ່າໄປເຈາະ, ຢ່າໃຫ້ກົ້ນມັນຊອດເດີ, ໃຫ້ກົ້ນມັນພໍດີນະ. ອັນຕໍ່ມາກະຄືອັນນີ້, ອັນນີ້ກະຄືກົກເຕີຍຫອມ. ເຕີຍຫອມ ເອົາໄປເຮັດຫຍັງ? ເອົາ ຫຼາຍປະໂຫຍດ, ເອົາໄປເຮັດຂະໜົມກະໄດ້. ຫຼືວ່າຢາກກິນເຂົ້າຈ້າວຫຸງແລ້ວແຊບໆ ກະເອົາໃບເຕີຍນີ້ມາປັ່ນ ຄັ້ນເອົານ້ຳມັນ ແລ້ວກະໄປເອົາເຂົ້າຈ້າວມາໃສ່ໝໍ້ຫຸງ ລ້າງດີໆ ເທນ້ຳອອກ ແລ້ວກະເທນ້ຳໃບເຕີຍລົງໄປໃຫ້ມັນພໍດີກັບທີ່ຊິຫຸງ ມັນກະຫອມເປັນຕາກິນແທ້ໆ. ບາດນີ້ເຮົາມາເບິ່ງວ່າເຮົາຊິເຮັດແນວໃດກັບກະຖາງເກົ່າໆ. ເຮົາເອົາກະຖາງເກົ່າໆນີ້ມາເດີ ມາໃສ່ດິນ ໃສ່ສ່ຳໃດ? ໃສ່ເຂົ້າໄປປະມານເກືອບ ອັນນີ້ແບ່ງອອກເປັນສາມສ່ວນ ໃສ່ໄປສອງສ່ວນ ນີ້ ໃສ່ກະຖາງລົງໄປໃນດິນລົງໄປສອງສ່ວນ. ພໍໃສ່ແລ້ວ ແລ້ວກະເອົາກົກເຕີຍນີ້ ກົກເຕີຍນີ້ ນີ້ ກົກເຕີຍນີ້ ນີ້ ເຕີຍຫອມນີ້ລະ ເອົາມາໃສ່ລົງໄປກາງກະຖາງນີ້ ນີ້ ໃສ່ລົງໄປກາງກະຖາງ. ພໍໃສ່ລົງໄປແລ້ວ ແລ້ວກະເທນ້ຳລົງໄປໃຫ້ມັນຖ້ວມດິນຈັກໜ້ອຍ ຢ່າໃຫ້ມັນຖ້ວມຫຼາຍນະ. ແລ້ວກະເອົາໄປຕັ້ງໄວ້ທາງເຂົ້າຂ້າງໜ້າບ້ານ. ບ້ານຈັດສັນມັນບໍ່ມີເນື້ອທີ່ ກະເຫັນບໍ່? ໄດ້ເປັນດອກໄມ້ປະດັບໜ້າບ້ານນະ. ພໍນ້ຳມັນແຫ້ງກະຕື່ມລົງໄປ ນ້ຳເຕີຍກະຢູ່ໄດ້ເປັນ 10 ປີ 20 ປີ. ບາດນີ້ຢາກກິນຂະໜົມເຂົ້າຕົ້ມກິ່ນຫອມໃບເຕີຍ ກະມາລິເອົາໄປ ໄປປັ່ນເຮັດນ້ຳໃບເຕີຍ. ໄດ້ທັງໄມ້ປະດັບ ໄດ້ທັງປະໂຫຍດໃນອາຫານ. ສັບພະຄຸນຂອງໃບເຕີຍກະຊ່ອຍບຳລຸງຫົວໃຈ, ກິນເຂົ້າໄປແລ້ວໃຫ້ສົດຊື່ນ ມີແຮງ ຫອມຫວານ ນີ້ເດີ. ອັນນີ້ກະຄືຄະຕິພໍ່ໃຫຍ່ວັນວ່າ ສິ່ງຂອງຕ່າງໆໃຫ້ໃຊ້ດ້ວຍປັນຍາ, ບໍ່ໄດ້ໃຫ້ໃຊ້ດ້ວຍຄວາມໂກ້ຄວາມເກ ຫຼືວ່າມັນຕ້ອງມີຄຸນນະພາບສູງ. ອັນນີ້ ກະຖາງອັນນີ້ຖ້າປ່ອຍຖິ້ມໄວ້ ມັນກະເສຍຫາຍໂດຍເປົ່າປະໂຫຍດ. ຢ່າລືມເອົາໄປໃຊ້ປະໂຫຍດ